ଅଛେ କାର୍ବନ ଏବଂ ଏହାର ଯୌଗିକରେ କାର୍ବନ କାଣା, ହଁ କି ନାଇଁ? କାର୍ବନ ଗୁଟେ କାଣା ଏ? କାର୍ବନ ଗୁଟେ କାଣା ଏ? କାର୍ବନ ଗୁଟେ ମୌଳିକ ଏ, ହଁ କି ନାଇଁ? ଆମେ ପଢିଛୁ ରେ ବାବୁ, କାର୍ବନ ମୌଳିକ, ନାଇଁ ପଢିନ୍ କେଁ? କାର୍ବନ ଗୁଟେ ମୌଳିକ ଏ, ହଁ କି ନାଇଁ? ଆଉ ଯୌଗିକ ବେଲେ କାଣା? ମୌଳିକ ମାନଙ୍କୁ ନେଇକରି ଯୌଗିକ ଗଠିତ, ହଁ କି ନାଇଁ? ଏକ ବା ଏକାଧିକ, ଏକ, ଦୁଇ ବା ତାଠାରୁ ଅଧିକ ମୌଳିକ ମାନଙ୍କୁ ନେଇକରି ଆମେ ଯୌଗିକ କହେସୁଁ। ତ ଆଜି ଆମେ ପଢମା କାର୍ବନ କାଣା ଏ ଆଉ କାର୍ବନର ଯୌଗିକ ଗୁଡ଼ିକ। କାର୍ବନ ଯେନ୍ ଅନ୍ୟ ମୌଳିକ ମାନଙ୍କର ସଙ୍ଗେ ମିଶିକରି ରହିଛି ଆଉ ତାର ବିଭିନ୍ନ ତାର କ୍ୟାରେକ୍ଟରିଷ୍ଟିକ ଗୁଡ଼ାକ ଆମେ ପଢମା। ଦେଖ, ପହଲା ତ ଆମେ କାର୍ବନ ଗୁଟେ ମୌଳିକ ଏ। ଆଉ କାର୍ବନ କେନ୍ କେନ୍ ଜାଗାରେ ଆମେ ଦେଖସୁଁ? କାର୍ବନ କେନ୍ କେନ୍ ଜାଗାରେ ଦେଖସୁଁ କହ ତ? କାର୍ବନ କେନ୍ କେନ୍ ଜାଗାରେ ଥିସି? ଦେଖ, ଆମେ ଯେତେ ବି ସାରା ଆମେ ଜୀବନ୍ତ ପଦାର୍ଥ ଦେଖୁଛୁ, ଜୀବନ୍ତ ପଦାର୍ଥ ମାନେ ଲିଭିଂ ଅର୍ଗାନିଜମ, ହଁ କି ନାଇଁ? ଯେତେ ବି ଆମେ ଜୀବନ୍ତ ପଦାର୍ଥ ଦେଖୁଛୁ, ସବୁ କାର୍ବନରେ ଗଠିତ, ହଁ କି ନାଇଁ? ମ୍ୟାକ୍ସିମମ୍ ପରସେଣ୍ଟ କାର୍ବନରେ ଗଠିତ। ବୁଝିହେଲା ଏତେ? ତାରପରେ ତାର ବାହାରେ ଆମେ ଦେଖ, ପଲିଷ୍ଟର, ଆସବାବ ପତ୍ର, ପଲିଥିନ୍, ସବୁ କାଣା? ସବୁ ଗୋଟେ ଗୋଟେ କାର୍ବନ। କୋକ୍ ବେଲେ କୋଇଲା, କୋଇଲା ତ ପୁରା ପ୍ରପର କାର୍ବନ ହେ। ପେଟ୍ରୋଲ, କିରୋସିନି, ସମସ୍ତେ କାର୍ବନରେ ଗୋଟେ ଗୋଟେ ଯୌଗିକ। ବୁଝିହେଲା? ତ ଆମର ଯଦି ଯେତେ ବି ଖଣିଜ ପଦାର୍ଥ ଦେଖମା, କୋଇଲା, ପେଟ୍ରୋଲ, ହଁ କି ନାଇଁ? ସବ୍ ଯଦି ସେନ ଆମେ ଯଦି ଗୁଟେ ବନାମା, ଗ୍ରାଫ ବନାମା ବା ଗୁଟେ ଆମେ ସର୍ଚ୍ଚ କରି କରି ତାହାକେ ଦେଖମା ବେଲେ 0.02% କାର୍ବନର ତାର କ୍ୱାଣ୍ଟିଟି ପାଏମା ଖଣିଜ ପଦାର୍ଥରେ। ଯେତେ ବି ଖଣିଜ ପଦାର୍ଥ ଅଛେ, ତାର ଭିତରେ 0.02% କାଣା ଅଛେ? କାର୍ବନ ଅଛେ। ବୁଝିହେଲା ଏତେ? ତାର ବାହାରେ ଆମେ ଯେତେ ବି ଏନଭାୟରନମେଣ୍ଟ ଦେଖୁଛୁ, ଆମର ଏନଭାୟରନମେଣ୍ଟରେ ଯେନ୍ ଆମର କାର୍ବନ ଡାଇଅକ୍ସାଇଡ ଗ୍ୟାସ ଦେଖୁଛୁ, କାର୍ବନ ଡାଇଅକ୍ସାଇଡ ଗ୍ୟାସ କେତେ ପରସେଣ୍ଟ ଅଛେ? 0.03% ଅଛେ, ହଁ କି ନାଇଁ? କାର୍ବନ ଡାଇଅକ୍ସାଇଡ ଗ୍ୟାସ ବୋଇଲେ କାଣା? କାର୍ବନ ଆଉ ଅକ୍ସିଜେନ ମିଶିକରି କାର୍ବନ ଡାଇଅକ୍ସାଇଡ ଗ୍ୟାସ ହେଇଛେ ତ, ହଁ କି ନାଇଁ? CO2, carbon plus oxygen, ହଁ କି ନାଇଁ? ତ ସେଟା ହେଲା କାର୍ବନର ଉପକ୍ରମ ବା ଇଣ୍ଟ୍ରୋଡକ୍ସନ କି କାର୍ବନ କାଣା ଏ ଆଉ କାର୍ବନ କେନ୍ କେନ୍ ଜାଗାରେ ରହିସି। ଏତେ ବୁଝିଗଲା? ତାପରେ ଏଇନା ପଢମା ଆମେ, ତାପରେ ଅଛି ଦେଖ ଗୁଟେ କାର୍ବନର ବନ୍ଧ, ହଁ କି ନାଇଁ? ମୁଇଁ ତ ତୁମକୁ କହିନି, କାର୍ବନ ଅଲଗା ଅଲଗା ମୌଳିକ ମାନଙ୍କର ସଙ୍ଗେ କାଣା କରବା? ସେ ବଣ୍ଡ ବନାବା, ସେ ସମ୍ପର୍କ ବନାବା, ଆଉ ସେ ଯୌଗିକ ସୃଷ୍ଟି କରବା। ବୁଝିହେଲା? ତ କାର୍ବନ ଯେତେବେଲେ କାହାର କାହାର ସଙ୍ଗେ ବନାବା, ପହଲା ଶୁଣି ନିଅ। କାର୍ବନ ହାଇଡ୍ରୋଜେନ ସଙ୍ଗେ ବି ବନିପାରେ, କାର୍ବନ ଅକ୍ସିଜେନ ସହିତ ବନିପାରେ, କାର୍ବନ ଫ୍ଲୋରିନ ସଙ୍ଗେ ବନିପାରେ, ତ ବହୁତ ସାରା ସଲଫର ସଙ୍ଗେ ବନିପାରେ, ବହୁତ ସାରା ମୌଳିକ ସଙ୍ଗେ, ବହୁତ ସାରା ମୌଳିକ ସଙ୍ଗେ ସେ ଯୌଗିକ ବନେଇ ପାରବା। ବୁଝିହେଲା? ଯୌଗିକ ବନେଇଦେବା। ଏବେ ପଢମା ସେ କେନ୍ତା କରି ବନାବା। ବୁଝିହେଲା କି ନି? କାଣା ପଢମା? କେନ୍ତା କରି ବନାବା। ତାର ଭିତରେ ଯେନ୍ ବନ୍ଧଟା ବନବା, ଯେନ୍ ସମ୍ପର୍କଟା ବନବା, ସେଟା କେନ୍ତା ହେବା? ତ କାର୍ବନର ବନ୍ଧ ବା ବଣ୍ଡିଂ ଇନ୍ କାର୍ବନ, ବଣ୍ଡ ବେଲେ ହେଲା ବନ୍ଧ, ବୁଝିହେଲା? ତ କାର୍ବନର ବନ୍ଧ ଯିବାର ପୂର୍ବରୁ ଆମେ ପଢିଛୁ, ଦେଖ ପିଲେ, ଆମେ ଧାତୁ ଅଧାତୁ ଚାପ୍ଟରରେ ପଢିଛୁ, ଯେନ୍ଟା କି ଅଛି ବିଦ୍ୟୁତ ସଂଯୋଜ୍ୟ ବନ୍ଧ ବା ଆୟନିକ ବନ୍ଧ। କାଣା ଅଛି? ବିଦ୍ୟୁତ ସଂଯୋଜ୍ୟ ବନ୍ଧ ବା ଆୟନିକ ବନ୍ଧ। ପହଲା ଶୁଣି ନିଅ, ଏଟା ବହୁତ ପିଲାମାନେ କନଫ୍ୟୁଜ ଅଛନ୍। ବିଦ୍ୟୁତ ସଂଯୋଜ୍ୟ ବନ୍ଧ, ଆୟନିକ ବନ୍ଧ ଆଉ ଆମର କୋଭାଲେଣ୍ଟ ବା ସହ ସଂଯୋଜକ ବନ୍ଧ। ବୁଝିଲା କି? ଏଟା ଟିକେ ଭଲସେ ବୁଝି ନିଅ। ଦେଖ, ମନେକର ଗୁଟେ ଅଛି NaCl, ଏଟା ସୋର କର, ପଢିଛ ଧାତୁ ଅଧାତୁ ବି। NaCl, NaCl ଟା ଗୁଟେ କାଣା? ଗୁଟେ ଆୟନ। କାଣା ଗୁଟେ? ଏଟା ଗୁଟେ ଆୟନ। Na ହେଲା Na plus ion, Cl ହେଲା Cl minus. Na plus ion, Cl minus ion ଫିର କେନ୍ତା କରି ହେଇଛେ? କେନ୍ତା କରି ହେଇଛେ Na plus ion ଆଉ Cl minus ion? ଯେତେବେଲେ ଦେଖ, Na ର ଡଟ୍ ସରଞ୍ଜାମ ଜାନିଛ କି ନାଇଁ? ଏଇ, ଜାନିଛ କି ନାଇଁ? ଦେଖ, Na ଟା 2, 8, ଫିର ତା ବାହାରର ଗୁଟେ, ପହଲା ଦୁଇଟା, ତାପରେ ବାହାରେ ଗୁଟେ। Cl ର 2, 8, 7, ହଁ କି ନାଇଁ? ଏନ୍ତା ଥିସି, ଏନ୍ତା ଥିସି, 2, 8 ଆଉ 1, ଆଉ Cl ର ଯଦି ଦେଖମା ବେଲେ 2, 8 ଆଉ 7 ଥିସି, ହଁ କି ନାଇଁ? ତ ଯେତେ ବି ମୌଳିକ ଅଛନ୍, ଯେତେ ବି ମୌଳିକ ଅଛନ୍, ସମସ୍ତେ ଚାହେଁସନ୍ ଯେ ସେମାନେ ଷ୍ଟେବଲ ରେ ରହବା ଲାଗି, ସେମାନେ ବାଲାନ୍ସ ରେ ରହବା ଲାଗି, ହଁ କି ନାଇଁ? ତମେ କାଣା ଉପର ତଲ ହେବା ଲାଗି ଚାହଁବ ଭାଇ? ତମେ ସବୁବେଲେ ବାଲାନ୍ସ ରେ ରହବା ଲାଗି ଚାହଁବ, ତମେ ସବୁବେଲେ ଷ୍ଟେବଲ ରେ ରହବା ଲାଗି ଚାହଁବ, ହଁ କି ନାଇଁ? ତ ଯେତେ ବି ମୌଳିକ ଅଛନ୍, ସେମାନେ ବି ଚାହେଁସନ୍ ସେମାନେ କାଣା ବାଲାନ୍ସ ରେ ରହବା ଲାଗି। ଆଉ ସେମାନଙ୍କୁ ଷ୍ଟେବଲ ବା ବାଲାନ୍ସ ହେବାର୍ ଲାଗି ବା ନିଷ୍କ୍ରିୟ ହେବାର୍ ଲାଗି ସେମାନଙ୍କୁ କାଣା ଦରକାର? ତାକର ବାହାରର ସେଲ୍ ରେ ଆଠଟା ଇଲେକ୍ଟ୍ରନ ଦରକାର। କାଣା ଦରକାର? ତାକର ବାହାରର ସେଲ୍ ରେ ଆଠଟା ଇଲେକ୍ଟ୍ରନ ଦରକାର, ହଁ କି ନାଇଁ? ଇଲେକ୍ଟ୍ରନ ଡଟ୍ ସଂରଚନା ଜାନିଛ ତ? ତାକର ବାହାରର ସେଲ୍ ରେ ଆଠଟା ଇଲେକ୍ଟ୍ରନ ଦରକାର। ତ ଦେଖ, ଇ ଯେ 1, 7, ଏଟା ହେଲା କାଣା? ଏଟା Na, Na ବେଲେ ସୋଡିୟମ, ସୋଡିୟମର ବାହାର ସେଲ୍ ରେ ଗୁଟେ ଇଲେକ୍ଟ୍ରନ ଅଛେ। ଆଉ ସେଲ୍‌ର ବାହାର ସେଲ୍‌ରେ ସାତଟା ଇଲେକ୍ଟ୍ରନ ଅଛେ, ହଁ କି ନାଇଁ? ତ ଯେତେବେଲେ ବି ଗୁଟେ ମୌଳିକ ସେ ଷ୍ଟେବଲ ହେବା ଲାଗି ଚାହେଁସି, ସେ ଷ୍ଟେବଲ ହେବା ଲାଗି ବା ନିଷ୍କ୍ରିୟ ହେବା ଲାଗି ଚାହେଁସି, ତ ସେ କାଣା କରସି? ଆଇଦର ଯଦି ତାର ପାଖେ ଆଠଟାରୁ ଗୁଟେ କିମ୍ବା ଦୁଇଟା କିମ୍ବା ତିନିଟା ଯଦି ବେଶୀ ଅଛେ, ତାହେଲେ ସେ ଦେଇଦେସି ଆଉ ସେ ନିଜକେ ଷ୍ଟେବଲ ବୋଲି ଭାବସି। ଆଉ ଯାହାର ପାଖେ ଯଦି ଗୁଟେ କିମ୍ବା ଦୁଇଟା କିମ୍ବା ଯଦି ତିନିଟା ସେ ବୋହି ଆନୁଛେ ବେଲେ, ସେ ଯଦି ତାହାକେ ଦରକାର ଅଛେ ବେଲେ ସେ ବୋହି ଆନିକରି ସେ ଷ୍ଟେବଲ ହେବା ଲାଗି ଚାହେଁସି। ଏତେ ବୁଝି ହେଲା? ଏତେ ବୁଝି ହେଲା? ତ ଦେଖ ପିଲେ, ଇନ Na ର ତାର ବାହାରେ କେତେଟା ଅଛେ? ତାର ବାହାରେ ଗୁଟେ ଅଛେ, ହଁ କି ନାଇଁ? ଆଉ ସେ ଯଦି ଗୁଟେ ଦେଇଦେବା ବେଲେ ସେ ଷ୍ଟେବଲ ହେଇଯିବା, ହଁ କି ନାଇଁ? ତାର ବାହାରେ ଆଠଟା ହେଇଯିବା ନା, ତାର ବାହାରେ ଆଠଟା ହେଇଯିବା। ଆଉ ଯଦି ସେ ଆନବାର ଲାଗି ଚାହେବା, ସେ ଯଦି ଆନବାର ଲାଗି ଚାହେବା, ସାତଟା ଆନି ପାରବା? ସାତଟା ଆନି ପାରବା? ନି ପାରେ, ନି ପାରେ, ହଁ କି ନାଇଁ? ତମେ ପଢିଛ ଇଲେକ୍ଟ୍ରନ ଡଟ୍ ସଂରଚନାର, ପୁରା ବୁଝିଛ ଭଲସେ, ଓକେ? ତ ତାକେ ସାତଟା ଆନବାର ଲାଗି ଭିଡ ହେବା। ତ କାଣା କରବା? ଏଇ Na ଟା ଗୁଟେ ଇଲେକ୍ଟ୍ରନକେ ଦେଇଦେବା, Na ଟା ଗୁଟେ ଇଲେକ୍ଟ୍ରନକେ ଦେଇଦେବା। ଆଉ ସେଲ୍‌ଟା କାଣା କରବା? ସେଲ୍‌ଟା ତାର ବାହାରେ ସାତଟା ଅଛେ, ତ ସେ କାଣା କରବା? ସେ ଗୁଟେକେ ବୋହି ଆନବା ଆଉ ନିଜେ ଆଠଟା ବନିଯିବା, ହଁ କି ନାଇଁ? ସେ ଗୁଟେକେ ବୋହି ଆନବା, ଗୁଟେ ଇଲେକ୍ଟ୍ରନକେ ବୋହି ଆନବା ଆଉ ସେ ଆଠଟା ବନିଯିବା। ଆଉ ସେ ଗୁଟେ କାହାନୁ ଆନବା? Na ରୁ ଆନବା। କାହାନୁ ଆନବା? Na ରୁ ଆନବା, ହଁ କି ନାଇଁ? ତ ଏ ସାତଟା ବାଲା ଏ ତାର ଗୁଟେ ବୋହି ଆନବା ଆଉ ସାତଟା ବନିଯିବା। ତ ଦେଖ, ଯେତେବେଲେ Na ଟା କାଣା କରବା? ଗୁଟେ ଇଲେକ୍ଟ୍ରନ ଦେଇଦେବା। ସେ ଗୁଟେ ଇଲେକ୍ଟ୍ରନ ଦେଇଦେବା। ଉଲ୍ଟା ଲେଖିଦେବି ଟିକେ। ଦେଖ, Na ଟା କାଣା ହେବା? Na ଟା Na+ ବନିଯିବା। କେତେବେଲେ Na+ ବନିଯିବା? ଗୁଟେ ଇଲେକ୍ଟ୍ରନ ଦେଇଦେବା, ଗୁଟେ ଇଲେକ୍ଟ୍ରନ ଦେଇଦେବା। କାହାକେ ଦେବା? Cl କେ ଦେବା ରେ ପିଲେ। ଏଇ, କାହାକେ ଦେବା? Cl କେ ଦେବା। ଆଉ Cl ଟା କାଣା କରବା? Cl ଟା କାଣା କରବା? ତାରନୁ ଗୁଟେ ଇଲେକ୍ଟ୍ରନ ଆନିକରି ସେ Cl- ବନିଯିବା, ହଁ କି ନାଇଁ? Cl- ବନିଯିବା। ଆଉ ଦେଖ, ଏଇ, ଇଟା ହେଲା ତାର ପ୍ରତିକ୍ରିୟା ପିଲେ, NaCl ଯେନ୍ ବନ୍ଧ ହେସି କି ନି, ଇଟା ହେଲା ତାର ପ୍ରତିକ୍ରିୟା, ଇଟା ସୋର ରଖ। ତାପରେ ଦେଖ ପିଲେ, ଇନ ମନେକର ଦେଖ, NaCl ଆମେ ଯେନ୍ କହୁଛୁଁ, Na ର ଯଦି ତାର ଇଲେକ୍ଟ୍ରନ ଡଟ୍ ସଂରଚନାରେ ଆମେ ଦେଖମା ବେଲେ କାଣା ହେବା? Na ଟା ତାର ବାହାର ସେଲ୍‌ରେ କେତେଟା ଅଛେ? ଗୁଟେ ଇଲେକ୍ଟ୍ରନ ଅଛେ, ହଁ କି ନାଇଁ? Cl ଟା କେତେ ଅଛେ ପିଲେ? Cl ଟା କେତେ ଅଛେ? ଏଇ, କେତେ ଅଛେ? ସାତଟା ଅଛେ, ହଁ କି ନାଇଁ? ସାତଟା ଅଛେ। ହେଲା? ତ ସେ କାଣା କରବା? ଇନକେ ଗୁଟେ ଦେଇଦବା, ହଁ କି ନାଇଁ? Cl କେ ଗୁଟେ ଦେଇଦବା। ଆଉ ସେ କାଣା ବନିବା? ସେ ଦେଇକରି Na+ ଆଉ Cl- ହଁ କି? Cl-। ଦେଖ, ଇଥିରେ କାଣା ହେଲା? Na ଟା Cl କେ ଦେଇଦେଲା। Na ଟା କାଣା କଲା? ତ୍ୟାଗ କଲା। ଏଇ, କାଣା କଲା? ତ୍ୟାଗ କଲା। ଆଉ Cl ଟା କାଣା କଲା? Cl ଟା ଗ୍ରହଣ କଲା। ବୁଝିହେଲା? ଇଟା ତ କ୍ଲିୟର ଅଛ? ଇଟା ଯଦି କ୍ଲିୟର ଅଛ ବେଲେ ତମେ ଆୟନିକ ବନ୍ଧ କ୍ଲିୟର ଅଛ, ହଁ କି ନାଇଁ? ଆୟନିକ କ୍ଲିୟର ଅଛ। ଦେଖ, ଆଉ ଗୋଟେ କଥା ଶୁଣ ରଖ, ଯେ ସବୁବେଲେ ଦେସି ସେ କାଣା ହେସି? ଯେ ସବୁବେଲେ ଦେସି ସେ ପଜିଟିଭ ହେସି, ସେ ଯୁକ୍ତାତ୍ମକ ହେସି। କାଣା ହେସି? ଯୁକ୍ତାତ୍ମକ ହେସି। ଆଉ ଯେ ନେସି, Cl ଟା ଇଲେକ୍ଟ୍ରନ ନେଲା କି ନି? ଇଲେକ୍ଟ୍ରନ ନେଲା କି ନି? ଆକ୍ସେପ୍ଟ କଲା କି ନି? ସେ ହେସି ନେଗେଟିଭ। ବୁଝିହେଲା? ନେଗେଟିଭ ହେଲେ ବିଯୁକ୍ତାତ୍ମକ। ଏଇଟା ବୁଝିଲା? ଆଉ Na ଆଉ Cl ଭିତରେ NaCl ion formation ହେଲା, ହଁ କି ନାଇଁ? ଆୟନ ହେଲା, ଆମେ ଜାଣିଛୁ ଆୟନ ହେଲା ଦୁଇ ପ୍ରକାର, ଗୁଟେ ହେଲା କାଟାୟନ, ଦୁଇ ନମ୍ବରଟା ହେଲା ଆନାୟନ। କାଟାୟନ କାଏ କହମା? କାଟାୟନ କାଏ କହମା? ଯେନ୍ଟା ଯୁକ୍ତାତ୍ମକ ବାଲା, ଯେନ୍ଟା ଯୁକ୍ତାତ୍ମକ ବାଲା, Na+ କେ କହମା କାଟାୟନ, ଆଉ Cl- କେ କହମା, କାଣା କହମା? ଆନାୟନ। ଏଟା ତ ଜାଣିଛ ପିଲେ, ଏଟା ତ 6-7 କ୍ଲାସରେ ପଢିଛ। କାଟାୟନ, ଆନାୟନ, ଯିଏ ପଜିଟିଭ ବାଲା ହେଲା କାଟାୟନ, ନେଗେଟିଭ ବାଲା ହେଲା ଆନାୟନ। ଯିଏ ଦେସି ସେ ହେସି ପଜିଟିଭ, ଯିଏ ନେସି ସେ ହେସି ନେଗେଟିଭ। ଏବେ ଦେଖ, ଏଟା ବୁଝିଯାଇଛ, ଏଟା ବୁଝିଯାଇଛ। ଆଉ ଦେଖ, ଇ NaCl ଟା କାହାର କାହାର ଭିତରେ ହଉଛେ? ଗୁଟେ ପଜିଟିଭ ବାଲା ଆଉ ଗୁଟେ ନେଗେଟିଭ ବାଲା ଭିତରେ କାଣା ହଉଛେ? ଗୁଟେ ବନ୍ଧ ବନୁଛେ, ହଁ କି ନାଇଁ? ଏଇ, ହଁ କି ନାଇଁ? ଗୁଟେ ପଜିଟିଭ ବାଲା ଆଉ ଗୁଟେ ନେଗେଟିଭ ବାଲା ଭିତରେ ସେମାନେ ବଣ୍ଡ ବନଉଛନ୍, ହଁ କି ନାଇଁ? ତ ଦୁଇଟା ଆୟନ ଆୟନ ଭିତରେ ଯେହେତୁ ଗୁଟେ ସମ୍ପର୍କ ବନ୍ଧ ସୃଷ୍ଟି କରିଛନ୍, ତାହାକେ କୁହାଯାଏସନ୍ ଆୟନିକ ବନ୍ଧ। ତାହାକେ କାଣା କୁହାଯାଇଛେ? ଆୟନିକ ବନ୍ଧ କୁହାଯାଇଛେ। ବୁଝିହେଲା? ତାରପରେ ଇନ ଗୁଟେ ୱାର୍ଡ ଅଛେ, ଦେଖ, ଆୟନିକ। ସାର୍, ଏ ବିଦ୍ୟୁତ ସଂଯୁଜ୍ୟ ବନ୍ଧ କାଣା? ଆୟନିକ ବନ୍ଧ ତ ବୁଝି ହେଇଗଲା, ବିଦ୍ୟୁତ ସଂଯୁଜ୍ୟ ବନ୍ଧ କାଣା? ସମାନ କଥା ପିଲେ, ସମାନ କଥା। ଆୟନିକ ବେଲେ ଇନ ଆୟନର କଥା କହେ ନା, ସେଥିର୍ ଲାଗି ଆମେ ଆୟନିକ ବନ୍ଧ କହେ ନା। ବିଦ୍ୟୁତ ସଂଯୁଜ୍ୟ ବନ୍ଧ ବେଲେ କାଣା? ଇନ ଇଲେକ୍ଟ୍ରନର କଥା କହୁଛୁ। ଇଲେକ୍ଟ୍ରନ ଜଣେ ଦଉଛେ, ଜଣେ ଆନୁଛେ, ସେଥିର୍ ଲାଗି କାଣା ହଉଛେ? ବିଦ୍ୟୁତ ସଂଯୁଜ୍ୟ ବନ୍ଧ। ଚାଲ, ଡେଫିନେସନ ପଢି ଦଉ। ଆୟନିକ ଯୌଗିକ ଗଠନ ବେଲେ ଗୋଟିଏ ପରମାଣୁରୁ ଅନ୍ୟ ଏକ ପରମାଣୁକୁ ଏକ କିମ୍ବା ଏକାଧିକ ଇଲେକ୍ଟ୍ରନ ସ୍ଥାନାନ୍ତରିତ ଘଟି ବନ୍ଧ ଗଠନ ହୋଇଥାଏ। ଏ ପ୍ରକାର ସ୍ଥାନାନ୍ତରଣର, ଦେଖ, ଇନ ପହଲା ଲେଖା ଅଛି ଆୟନିକ ଯୌଗିକ। ଆୟନିକ ଯୌଗିକ କାଣା କରୁଛେ କି ସେ ଗୁଟେ ଇଲେକ୍ଟ୍ରନଟା ସ୍ଥାନାନ୍ତରିତ କରୁଛେ, ହଁ କି ନାଇଁ? ଦଉଛେ ରେ ପିଲେ। ସ୍ଥାନାନ୍ତରିତ ବେଲେ କାଣା? ଗୁଟେ ସ୍ଥାନରୁ ଅନ୍ୟ ସ୍ଥାନକୁ ଯିବାରଟା, ସେଟା କହୁଛୁ ଆମେ ସ୍ଥାନାନ୍ତରଣ। ତ ଇଲେକ୍ଟ୍ରନ ସ୍ଥାନାନ୍ତରଣ ହଉଛେ। ଏ ପ୍ରକାର ସ୍ଥାନାନ୍ତରଣରେ ଗୋଟିଏ ପରମାଣୁ ଇଲେକ୍ଟ୍ରନ ତ୍ୟାଗ କରେ କିମ୍ବା ଗ୍ରହଣ କରେ। ଆଉ ଯେତେବେଲେ ଜଣେ ଆଉ ଜଣେକେ ଦେବା, କାଣା ହେବା? ସିରିୟସଲି, ଜଣେ ଗ୍ରହଣ କରବା କିମ୍ବା ଜଣେ ତ୍ୟାଗ କରବା, ହଁ କି ନାଇଁ? ଫଳସ୍ୱରୂପ ଯୁକ୍ତାତ୍ମକ ଚାର୍ଜିତ କାଟାୟନ ଓ ବିଯୁକ୍ତ ଆନାୟନ ସୃଷ୍ଟି ହୁଏ। ତ ତାର ଫଳରେ କାଣା ହେବା? ଯିଏ ଦେବା ସେ ପଜିଟିଭ ବାଲା କାଟାୟନ ବନିଯିବା, ଆଉ ଯିଏ ନେବା ସେ ନେଗେଟିଭ ବାଲା ଆନାୟନ ବନିଯିବା, ହଁ କି ନାଇଁ? ଏଗୁଡ଼ିକ ଦୃଢ଼ ବିଦ୍ୟୁତ ଆକର୍ଷଣ ବଳ ଦ୍ୱାରା ଏକାଠି ବାନ୍ଧି ହୋଇ ଆୟନିକ କିମ୍ବା ବିଦ୍ୟୁତ ସଂଯୁଜ୍ୟ ବନ୍ଧ ଗଠନ କରନ୍ତି। ଏଇଟା ଗୋଟେ ଇମ୍ପୋର୍ଟାଣ୍ଟ ପିଲେ, ଦେଖ, ଏଇଟା ଗୋଟେ ଇମ୍ପୋର୍ଟାଣ୍ଟ, ଏଇଟା ନୋଟ୍ କର ପିଲେ। ଏଇ, ମୁଇଁ ଯାହା କହୁଛେ ନୋଟ୍ କର, ଯାହା କହୁଛେ ନୋଟ୍ କର, ବୁଝିଲା କି? ଯେତେବେଲେ ଦେଖ, ଆମେ ଆୟନର କଥା ଆସୁଛୁ ପିଲେ, ଆଉ ଯେତେବେଲେ ଆୟନ ଆୟନ ମଧ୍ୟରେ ନା ତାକର ଆକର୍ଷଣଟା ବହୁତ ପିଲେ, ହଁ କି ନାଇଁ? ଏଇ ଆଟ୍ରାକ୍ସନ, ଯୁକ୍ତାତ୍ମକ, ବିଯୁକ୍ତାତ୍ମକ charge, opposite charge always attract each other. ଯୁକ୍ତାତ୍ମକ, ବିଯୁକ୍ତାତ୍ମକ ପରସ୍ପର ଆକର୍ଷଣଶୀଳ, ହଁ କି ନାଇଁ? ହଁ କି ନାଇଁ? ତୋର କଥା ନି କହବାର୍, ତୁଇ କାହାକେ ଆକର୍ଷଣ କରସୁ, ତୋର କଥା ନି କହବାର୍। ଯୁକ୍ତାତ୍ମକ, ହଁ କି ନାଇଁ? ଗୁଟେ ପିଲା ଟୁକେଲକେ ଚାହେସି, ଆର୍ ଟୁକେଲ ପିଲା ଚାହେସି, ହଁ କି ନାଇଁ? ଆର୍ ଟୁକେଲ ପିଲା ଭିତରେ ଯେନ୍ ସମ୍ପର୍କ ଥିସି, ତାକେ ଭାଙ୍ଗବାଟା ବହୁତ ମୁସ୍କିଲ ହେ। ଥରେ ଥରେ ନାମୁମକିନ ବି ହେଇଯାସି, ହଁ କି ନାଇଁ? ଥରେ ଥରେ ନାମୁମକିନ ବି ହେଇଯାସି। ତ ଇ ଜାଗାରେ ଯୁକ୍ତାତ୍ମକ ଆଉ ବିଯୁକ୍ତାତ୍ମକ ମଧ୍ୟରେ ଯେନ୍ ଆକର୍ଷଣ ଅଛି, ଯେନ୍ ଇଲେକ୍ଟ୍ରନ ଡୋନେଟ୍ ବା ଜଣେ ତ୍ୟାଗ, ଜଣେ ଗ୍ରହଣ କରିକରି ଯେନ୍ ବନ୍ଧଟା ବାନ୍ଧିଛନ୍, ସେମାନଙ୍କୁ ଟିକେ ଭାଙ୍ଗବାଟା ବହୁତ ମୁସ୍କିଲ ହେ ପିଲେ। ଯେନ୍ତା କି ତୋର ଆଉ ସେ ତାର ଭିତରେ ସମ୍ପର୍କ ଭାଙ୍ଗବାଟା ମୁସ୍କିଲ ହେ, ବୁଝିଲା କି? ତ ଇନ ଲେଖା ହେଇଛେ, ଦୃଢ଼ ବିଦ୍ୟୁତ ଆକର୍ଷଣ ବଳ ଦ୍ୱାରା ଏକାଠି ବାନ୍ଧି ହୋଇଥାନ୍ତି। ଆଉ ଯେହେତୁ ସେମାନେ ଦୃଢ଼ ଆକର୍ଷଣ ବଳ ଦ୍ୱାରା ବାନ୍ଧି ହେଇଥିସନ୍ ନା ପିଲେ, ତ ସେମାନଙ୍କୁ ଭାଙ୍ଗବାଟା ମୁସ୍କିଲ ହେ। ଭାଙ୍ଗବାର୍ ଲାଗି ଆମକୁ କାଣା ଦରକାର? ହାଇ ଏନର୍ଜି ଦରକାର। କାଣା ଦରକାର? ହାଇ ଏନର୍ଜି ଦରକାର। ଆଉ ତେଣୁ କରି ପିଲେ, ତାଙ୍କର ସ୍ଫୁଟନାଙ୍କ ଆଉ ତାଙ୍କର ଗଳନାଙ୍କଟା ଅଧିକ। ଦେଖ, ନୋଟ୍ କର। ତେଣୁ କରି ପିଲେ, ତାଙ୍କର ସ୍ଫୁଟନାଙ୍କ, ତାଙ୍କର ଗଳନାଙ୍କଟା ଅଧିକ। କାହାରଟା ପିଲେ? ଆୟନିକ ବନ୍ଧ ବାଲା। କାହାରଟା? ଆୟନିକ ବା ବିଦ୍ୟୁତ ସଂଯୁଜ୍ୟ ବନ୍ଧର। ବୁଝିହେଲା? ଏହି ଯୌଗିକ ଗୁଡ଼ିକ ଜଳରେ ଏହି ବନ୍ଧର ଗଳନାଙ୍କ, ସ୍ଫୁଟନାଙ୍କ ଅତି ଉଚ୍ଚ ହୋଇଥାଏ। ଏଗୁଡ଼ିକ ତରଳ ଅବସ୍ଥାରେ ବିଦ୍ୟୁତ ପରିବହନ କରିଥାନ୍ତି। ହଁ କି ନାଇଁ? ତାଙ୍କର ଗଳନାଙ୍କ, ସ୍ଫୁଟନ ଅଧିକା। ଆଉ ପିଲେ ଦେଖ, ଇନ ପଏଣ୍ଟ ଲେଖା ହେଇଛେ, ଏଗୁଡ଼ିକ ତରଳ ଅବସ୍ଥାରେ ବିଦ୍ୟୁତ ପରିବହନ କରିଥାନ୍ତି। ତରଳ ଅବସ୍ଥା ବୋଇଲେ କାଣା ପିଲେ? ତରଳ ଅବସ୍ଥାରେ ଦେଖ, ତରଳ ଅବସ୍ଥାରେ କାଣା ହେସି ପିଲେ, ଆମେ ଯେତେବେଲେ ଗୁଟେ ଆୟନକେ ତରଳ ଅବସ୍ଥାକେ ନେସୁଁ, ବୁଝିଲା କି ନି? ଆୟନ, ଆମର ଯେନ୍ ଯେତେ ବି ଆୟନିକ କମ୍ପାଉଣ୍ଡ ଅଛି ବା ଆୟନିକ ଯୌଗିକ ଅଛି, ସେମାନେ ଯଦି କଠିନ ଅବସ୍ଥାରେ ଅଛନ୍, କଠିନ ଅବସ୍ଥାରେ ଅଛନ୍ ବୋଇଲେ ସେମାନଙ୍କ ଭିତରେ ବିଦ୍ୟୁତ ପାସ୍ କରି ନି ପାରେ, ହଁ କି ନାଇଁ? ବିଦ୍ୟୁତ ପାସ୍ କରି ନି ପାରେ। କିନ୍ତୁ ସେ ଆୟନିକ ଯୌଗିକ ଗୁଡ଼ାକ ଯଦି ଆମେ ଦ୍ରବଣୀୟ ଅବସ୍ଥାରେ ଅଛନ୍, ତରଳ ଅବସ୍ଥାରେ ଅଛନ୍ ବେଲେ କାଣା, ସେ ଭିତରେ ଯେ ଆୟନ ଗୁଡ଼ିକ ଅଛନ୍, ଯେତେବେଲେ ଗୁଟେ ତରଳ ଅବସ୍ଥାକେ ଯିବେ, ସେମାନେ କାଣା ହେଇଯିବେ? ଭାଙ୍ଗି ଯିବେ ପିଲେ। କାଣା ହେବେ ରେ? ଭାଙ୍ଗି ଯିବେ। ଆୟନ କାଣା ହେବା? ଭାଙ୍ଗି ଯିବା, ହଁ କି ନାଇଁ? ତରଳ ଅବସ୍ଥାକେ ଗଲେ NaCl ଯଦି ଯିବା ବେଲେ, ତରଳ ଅବସ୍ଥାକେ ଯିବା ବେଲେ Na plus Cl minus ହେଇଯିବା, ହଁ କି ନାଇଁ? ଆଉ ଯେତେବେଲେ ପିଲେ ତରଳ ଅବସ୍ଥାରେ ଯିବେ, ଚାର୍ଜ ସେପାରେସନ ହେଇଯିବା, ଅଲଗା ଅଲଗା ହେଇଯିବା। ଆଉ ଯଦି ଚାର୍ଜ ମୁଭ୍ କରବାର୍ ଲାଗି ଲାଗଲା, ଗୁଟେରୁ ଅନ୍ୟ ଜାଗାକେ, ଅନ୍ୟରୁ ଅନ୍ୟ ଜାଗାକେ ଗଲା ତରଳ ଅବସ୍ଥାରେ, ତ ଇଲେକ୍ଟ୍ରନ ସେନ କାଣା ହେଲା? ଇଲେକ୍ଟ୍ରନ ବି ଫ୍ଲୋ କଲା, ଇଲେକ୍ଟ୍ରନ ବି ମୁଭ୍ କଲା, ଗୁଟେରୁ ଅନ୍ୟ ଜାଗାକେ ଗଲା, ହଁ କି ନାଇଁ? ଆଉ ଯେତେବେଲେ ଇଲେକ୍ଟ୍ରନ ମୁଭ୍ କରସି, ସେତେବେଲେ କାଣା ହେସି? ବିଦ୍ୟୁତ ପରିବହନ ହେସି। କାଣା ହେସି? ବିଦ୍ୟୁତ ପରିବହନ ହେସି। ସୋର କର ପିଲେ, ଏଇ ସୋର କର ଇ କଥା। ଯେତେବେଲେ ଇଲେକ୍ଟ୍ରନ ପରିବହନ କରସି, ତାର ଅପୋଜିଟ ଡାଇରେକ୍ସନରେ, ତାର ଅପୋଜିଟ ଦିଗରେ ବିଦ୍ୟୁତଟା ପ୍ରବାହିତ ହେସି। ବୁଝିହେଲା? କ୍ଲିୟର? କ୍ଲିୟର? ଓକେ, ଦେଖ, ତାପରେ ଅଛି ଦେଖ ପିଲେ, ଏ ଯୌଗିକ ଗୁଡ଼ିକ ଜଳରେ ଦ୍ରବଣୀୟ ଓ କିରୋସିନ, ପେଟ୍ରୋଲ ଆଦିରେ ଅଦ୍ରବଣୀୟ। ପୁରା କ୍ଲିୟର କରି ବୁଝାମି ପିଲେ, ପୁରା କ୍ଲିୟର କରି ବୁଝାମି। ଟିକେ ଟାଇମ ଲାଗୁ, କିଛି କଥା ନାଇଁ, ଟାଇମ ଲାଗୁ, କିଛି କଥା ନାଇଁ, ଆମକୁ 100% କ୍ଲିୟରେନ୍ସ ହେବାର ଅଛି। ଦେଖ, ଦ୍ରବଣୀୟ ବେଲେ କାଣା? ଦ୍ରବଣୀୟ ବେଲେ ହେଲା ପିଲେ କି ଯଦି ଦେଖ, ଦ୍ରବଣୀୟ ବେଲେ ହେଲା କାଣା? ପାଣି। ପାଣିରେ ଚିନି ପକେଇଦେମା, କାଣା ହେବା? ମିଶିଯିବା। କାଣା ହେବା? ମିଶିଯିବା। ତ ସେଟା କହୁଛୁ ଆମେ ଦ୍ରବଣୀୟ। କାଣା କହୁଛୁ? ଦ୍ରବଣୀୟ। ପାଣି ଅଛି, ଇନ ଗୁଡ଼ ପକେଇଦେମା, କାଣା ହେବା? ମିଶବା? ନାଇଁ ମିଶେ। ସେଟା କହୁଛୁ ଅଦ୍ରବଣୀୟ। ତ ଯେତେ ବି ଆୟନିକ ପଦାର୍ଥ ଅଛନ୍, ସମସ୍ତେ ଜଳରେ ଦ୍ରବଣୀୟ। ଆର୍ ଜଳରେ ଦ୍ରବଣୀୟ କାଏଁ ଯେ? କାଏଁ ଯେ କହ, କିଏ କହିପାରବ? ଦେଖ, ଆମେ ଜାଣିଛୁ ଆୟନିକ ପଦାର୍ଥ ବା ଆୟନିକ ଯୌଗିକ। ଆୟନିକ ପଦାର୍ଥ ଯେତେବେଲେ ତରଳ ଅବସ୍ଥାକେ ଯାଉଛନ୍, ସେମାନେ କାଣା ହଉଛନ୍? ତାଙ୍କର ଚାର୍ଜ ସେପାରେସନ ହଉଛେ। ସେମାନେ Na+ କେ ଯଦି ପକେଇଦେମା ବେଲେ Na+ Cl- ହେଇଯାଉଛନ୍। ଆଉ ଆମେ ଜାଣିଛୁ ୱାଟର, ହଁ କି ନାଇଁ? ୱାଟର, ଜଲ, H+, OH-। ଯେତେବେଲେ ଦେଖ, ଏଇ ଦେଖ, ଭଲସେ ଦେଖ, ୱାଟର କାଣା? H+ ଆଉ OH-, H+ ଆଉ OH-। ଯଦି ୱାଟରରେ ଆମେ ଆୟନିକ ଯୌଗିକ ପକାମା, ଆୟନିକ ଯୌଗିକ ଗୋଟେ ନାଁ କହ ତ, NaCl, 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 NaCl କେ ପକେଇଦେମା ବେଲେ Na+ ଆଉ Cl-। ଆଉ ଯେତେବେଲେ ଦେଖ, Na କେ ୱାଟରରେ ପକେଇଦେମା, ତ କାଣା ହେବା? Na+ Cl- ହେଇଯିବା, H+ OH- ହେଇଯିବା, ଆଉ Na+ ଟା OH ସଙ୍ଗେ ମିଶିଯିବା, H+ ଟା Cl ସଙ୍ଗେ ମିଶିଯିବା, HCl, NaOH ବହୁତ ସାରା ଫର୍ମେସନ ହେଇଯିବା, ହଁ କି ନାଇଁ? ବହୁତ ସାରା ଫର୍ମେସନ ହେଇଯିବା। ତ ସେମାନେ ମିଶି ପାରୁଛନ୍ ପିଲେ। କାଣା ହଉଛନ୍? ମିଶି ପାରୁଛନ୍। ଜଣେ ଆଉ ଜଣଙ୍କର ସହ ବନ୍ଧ ବନେଇକରି ସେମାନେ ମିଶି ପାରୁଛନ୍। ତ ଯେତେ ବି ଆୟନିକ କମ୍ପାଉଣ୍ଡ ଅଛନ୍, ଆୟନିକ ପଦାର୍ଥ ଅଛନ୍, ସମସ୍ତେ ଜଳରେ ଦ୍ରବଣୀୟ। ବୁଝିହେଲା ଏତେ? ଆଉ ଯେତେ ବି ଆୟନିକ କମ୍ପାଉଣ୍ଡ ଅଛନ୍, ସେମାନେ ପେଟ୍ରୋଲ କିରୋସିନରେ ଅଦ୍ରବଣୀୟ। ପେଟ୍ରୋଲ କିରୋସିନରେ ଅଦ୍ରବଣୀୟ। ଅଦ୍ରବଣୀୟ ବେଲେ କାଏଁ ଯେନ୍ତା ହଉଛେ ପିଲେ? କାଏଁ ଯେ କି ପେଟ୍ରୋଲ ଯଦି ଆଉ କିରୋସିନ ଦେଖମା, ସେମାନେ ଚାର୍ଜ ଫର୍ମେସନ କରି ନି ପାରବାର୍। ଇନ ଯେନ୍ତା H2O ଟା H+ OH- ବନି ପାରୁଥିଲା, ପେଟ୍ରୋଲ କିରୋସିନ ଟା ସେନ ସେନ୍ତା ବନେଇ ନି ପାରବାର୍। ବୁଝିହେଲା? ସେନ ଫର୍ମେସନ କରି ନି ପାରବାର୍। କାଣା ଫର୍ମେସନ କରି ନି ପାରବାର୍? ଆୟନ ଫର୍ମେସନ କରି ନି ପାରବାର୍। କାଣା ଦେଖୁଛୁ ଏତେବେଲେ? ଆୟନ ଫର୍ମେସନ କରି ନି ପାରବାର୍। ଆଉ ଯେହେତୁ NaCl ଟା ଦେଖ, ଆୟନିକ ତ କରବା ଏକା ନା, ଆୟନିକ କମ୍ପାଉଣ୍ଡ କରବା ଏକା। ତ NaCl କଲେ ବି ଯଦି ଅନ୍ୟଟା ଯଦି ନାଇଁ କରି ପାରୁଛନ୍ ବେଲେ ମିଶି ନି ପାରେ। ଇନ ଯେନ୍ତା ମିଶି ଯାଉଥିଲା କି ନି? Na ଟା OH ସଙ୍ଗେ, H ସଙ୍ଗେ, H ଟା Cl ସଙ୍ଗେ, ହଁ କି ନି? ଆଉ ଯେନ୍ଟା ଯାହାର ସଙ୍ଗେ ମିଶି ପାରବା, ସେଥିରେ ଦ୍ରବଣୀୟ ହେଇପାରବା। ଆଉ ଯେନ୍ଟା ଯାହାର ସଙ୍ଗେ ମିଶି ନି ପାରେ, ସେଟା ଅଦ୍ରବଣୀୟ। ହଁ କି ନାଇଁ? ଯେନ୍ଟା ଯାହାର ସଙ୍ଗେ ମିଶି ନି ପାରେ, ଅଦ୍ରବଣୀୟ। Okay, next.